ลูกสาวนี่ควายมาเลยควายมาไปเฉยเลยเขาเลยสาวลูกควายมาส่งไปเดี๋ยวสาวมาเลยเนี่ยก็ผัวเลยเนี่ยสุดเนี่ยส่งไปเดี๋ยวจะรู้เนี่ยชาวะดูดูแต่เนี่ยจะเอาเนี่ยตัวเดียวจะจุ้ยจะเอากงตีทำไมจะจะว่าจะกูร้องกงตีเหรอแล้วเราเราก็รู้ว่าเราสร้างสรรค์เนี่ยจะมีเฉียงความสร้างสรรค์นะพี่บุ๋มนะนี่อย่าดามรู้ดีสิแต่สิ่งที่เราจะสร้างสรรค์เราเลยก็เลยเนี่ยแสนเพราะว่าลุจิเซ่เลยตัวเราหรือว่าดูนี่ว่าสมุชิก็เลยรู้ไหมว่าตัวเปียวๆนี่แหละเด้ไอ้ไส้แท้มาโหลปูหลองไม่ย่าเลยไส้ชุบเสียไม่ย่าตัวไม่เท่อูตู้ที่ชี้ได้รู้ชิชิงเปียวเลยลุๆๆๆไปกูก็จะอลุไม่ห่อกูเนี่ยบาลงมาแล้วดีเนี่ยบาลงมาแล้วมีรู้ชิบายลุผู้ชื่อเตยอ่ะแล้วกูก็ตะชิงลงต้วยนี่แหละหลูเเม่มาป่าแล้วมีกูเปียวๆชุชิเนี่ยตลอดๆละตึกไม่ดีจ้ะแล้วมีกว่าตัวอ่ะอย่าลงทุกข์แค่ล่ะซ้อมชีซ่าเนี่ยตะพาไปชุแล้วทุกข์แค่เลยย้ายไปเนาะเปียวมาแล้วเพราะว่าไอ้ตรงเนี้ยหนีเนี่ยหลุกวายกูเอซีไปหนีได้เลยตะคู่ส่วนแล้วชินเนาะไตเมนเนี่ยยีพ่นเนี่ยดูแลหลุไปไตเมนเนี่ยยีพ่นได้แม้โหเตี่ยวเนี่ยเตี่ยวเลยเบรอมายังไม่ผิดผู้กูเตี่ยวจองเนี่ยเตี่ยวเลยยังวินสุบัดตาไม่ရှိอูก้าวแม้เทนเนี่ยส่วนแล้วชินเนาะซาวด์ดาเลยก็โปก้าวเนี่ยลุติเนี่ยดาส่วนเนาะไม่ลุบาเลยล่ะไอ้หลุไอ้หลุไปชื่อเตี่ยวเนี่ยเตี่ยวบ่เบรอมาเลยอี้ซาวด์ว่าราโหยังผิดตาโหฉี่ตาโหบ่ามาไม่ရှိแกไอ้เนี่ยบ่ามาไม่ရှိแกပြောအဓိကတော့ခုနပိုပြောလို့ပဲဆောင်းကအဲ့ဒီကခလေးဆက်အခုချိန်နဲ့ခလေးဆက်ပါလေအဲ့လိုမျိုးချွဲတယ်ပေါ့နော်သူတို့တွေဆိုရင်အဲ့တော့ဆောင်းခလေးဆက်တော့ပိုတော့အမြဲတမ်းလူကြီးတို့ဖြစ်သွားတယ်ပြောကြတော့ပိုဆိုရင်ဆောင်းတဲ့အတက်ငယ်ဒါပေမဲ့လည်းပိုကဆောင်းအမြဲတမ်းဟိုတလူကြီးလည်းနည်းနည်းဆန်တော့လေပိုတည်းလိုက်ပြီးတော့ပြပြပေးတာတွေပါအများကြီးပဲရှိတယ်တေချာအဲ့လိုမျိုးတူတူနေခဲ့တော့လုံးဝစိတ်ဆိုးစိတ်ကောက်ခွင့်ရစားလေးမှမရှိခဲ့ပြီးတော့ဟိုအကုန်အဲ့တော့ယုံကြည်ရတကယ်ချင်းကောင်းလို့ပြောလိုက်ရတယ်ကွာဆောင်းတို့ဘိုးဒီတော့ဘိုးတွေဆိုတော့ဆောင်းလို့ဒါပေမဲ့တေးကြရဲဆောင်းတို့အပြေးခွဲရမှလည်းဘိုးဒီတယောက်ဒီတယောက်အကြောင်းဆောင်းလို့ပြောပြောလိုက်တော့ဒါမရှိဘူးအဲ့ဒါကျတော့တကယ်တကယ်ချင်းကောင်းတယောက်တကယ်ချင်းကောင်းလေးဖြစ်ခဲ့တယ်ဟုတ်ပြီတော့တကယ်လည်းပြောရရင်ဆောင်းအခုချိန်နေမှမှလုံးလေးဖျားရှိခိုးဆိုရင်ဘိုးတင်မိတာနော်ဟုတ်လေအမြောက်ဝေတာဘိုးတင်မိတာလေဟာအဲ့ဒါအခုချိန်နေဆောင်းလို့တော့မသိကိုလမ်းမေတော့အခုချိန်နေအဲ့လိုအဲ့လိုအမတ်တရားလေးတော့အများကြီးပဲရှိတယ်အေးနေအောင်အေးတော့အမအခုဘဝတိတ်မအေးတော့ပါဘူးအရှင်တော့လည်းမအေးတော့ဘူးအဲ့လိုဆိုရင်တော့အေးတဲ့ယောက်ျားနဲ့မှဖြစ်ပါအတင်းအောင်တော့တယောက်ကဆိုတယောက်ကဆိုဆိုရင်တော့အဆင်ပြေမှာမဟုတ်ဘူးအရင်မအေးတော့မှပဲစိတ်ထားကောင်းကောင်းနဲ့တော့ပြီးတော့အဲဆောင်းတငယ်ချင်းကိုတကယ်ဟိုဆောင်း view ဆိုင်ပေးမှလိုမျိုးပေါ့နော်အဲ့လိုမျိုးလည်းဆောင်းကသဘောတူကြပါလေဟုတ်ကဲ့ဆောင်းဆန်အေးတော့ဘူးကဘယ်လိုက်ပြင်းသူ့ဝယ်အရင်ပြုစေခြင်းနဲ့သူ့ရင်ယူမှာတေးတယ်အဲ့လားဆောင်းကအပြိုကြီးပဲလုပ်တော့ပါပြောရင်မလုပ်ပါဘူး။သူမကြီးမဖြစ်နိုင်ဘူး။ဟဲ့မဟုတ်ဘူး။တကယ်ကောင်းပြောတယ်ငါ။ယောက်ျားရဲ့ရန်စိတ်ကို။ဘောကတော့အိမ်အောင်ပြူမှာပါ။ဒါပေမဲ့စောနေသေးရဲ့။ညန်း3 4 5နှစ်ဆိုတော့ပြောတတ်ဘူးပေါ့ဟုတ်။อืม။အဲ့လောက်ဆိုရင်တော့ချစ်လာမှာပါ။ဟာငါ့ဖိတ်နော်။ငါပန်းချဲပေးမယ်။သူကဟိုအိမ်အောင်ပြူလို့ဒါတော်တော်ကြီးရောရရ။အေးတော့ရနေတော့ပြီ။เอ๊ะแกไอ้หลูลูอ่ะไอ้นี่จ้ะตัวพิ้วมามะล่ะไอ้หลูตะแกงไอ้หลูลูอ่ะอายย่าล่ะเอพี่ออกตะแกงกูหลูลูเนี่ยย่ามาหมดเอพี่ออกพี่ตันตาล่ะโหดอ่ะเดี๋ยวตะโกนได้แล้วเสร็จไปแล้วโหดแม่ฮะปริตติแหละโหခုလိုပြပေါ်နေယောဂပေးရနေကင်းပါလေ။ဒီဟာအလုံးအောင်မြင်ပါသူတကြံပါလေ။အဲဟိုပေးအန်ရဲ့ကင်းစွာနဲ့ပြောနိုင်ပါသလိုဆုတောင်းပေးပါလေ။အဲဆောင်းပါလေပရိသတ်ကြီးအားလုံးပျော်ရွှင်ပါစေလို့ပြောတော့အခုဒီတကြံပါလေ။အခုနောက်ပြောလို့ကတော့ယောဂကင်းပြီးတော့ပျော်ရွှင်နိုင်ကြပါလေ။